ໜຶ່ງໃນກຳລັງຫຼັກທີ່ໃຫ້ການຊ່ວຍເຫຼືອ ແລະ ສະໜັບສະໜູນທະຫານເປັນຢ່າງມາກຄືພະສົງ. ລະດັບເກຈິອາຈານຮ່ວມມືຮ່ວມໃຈກັບຍາດໂຍມຊ່ວຍກັນທຳຖະໜົນ, ຂຸດຄູເລດ, ກໍ່ກຳແພງໃຫ້ທະຫານ. ໜຶ່ງໃນນັ້ນຄືຫຼວງພໍ່ຢຽນ ເຈົ້າຄະນະຈັງຫວັດສຸລິນ ຊຶ່ງເປັນທີ່ເຫຼື້ອມໃສສັດທາຂອງເຫຼົ່າທະຫານກ້າ. ຫຼວງພໍ່ຢຽນເປັນທີ່ເຫຼື້ອມໃສສັດທາຂອງເຫຼົ່າທະຫານ, ຕຳຫຼວດ ແລະ ຊາວບ້ານຊາຍແດນໄທກຳປູເຈຍ. ຕັ້ງແຕ່ການປະທະຮອບແລກ ໄດ້ນຳທີມພະສົງ ແລະ ລູກສິດສ້າງຖະໜົນຄອນກຣີດຂຶ້ນເນີນ 350 ເພື່ອໃຫ້ທະຫານມີຄວາມຄ່ອງຕົວໃນການສົ່ງກຳລັງບຳລຸງ, ສ້າງພະພຸດທະຮູບສິລິນາດພູວະດົນ ພະເພື່ອແຜ່ນດິນ ຊຶ່ງຈະນຳມາປະດິດສະຖານໄວ້ ນະ ພູມະເຂືອ ເພື່ອເປັນສັນຍະລັກຂອງອະທິປະໄຕໄທ ແລະ ເປັນທີ່ຍຶດໜ່ຽວຈິດໃຈຂອງທະຫານຜູ້ພິທັກຊາຍແດນ, ລວມເຖິງຫຼວງພໍ່ພະນາກປົກບົນເນີນ 350 ເພື່ອເປັນທີ່ສັກກາລະ ແລະ ສູນລວມຈິດໃຈຂອງທະຫານໄທ ແລະ ຊາວບ້ານໃນພື້ນທີ່ເປັນຕົ້ນ. ເຖິງວ່າຝ່າຍກຳປູເຈຍອອກມາໂວຍວາຍວ່າໄທສ້າງພະພຸດທະຮູບຢ່າງນ້ອຍ 36 ອົງ ໃນຫຼາຍພື້ນທີ່ໃນເຂດຈັງຫວັດພະວິຫານ ແລະ ຈັງຫວັດອຸດອນມີໄຊ ແລະ ການຕິດຕັ້ງເສົາທຸງສອງຕົ້ນໃນພື້ນທີ່ຈັງຫວັດພະວິຫານ, ໂດຍການກໍ່ສ້າງສິ່ງປູກສ້າງຖາວອນ ເຊັ່ນ ຖະໜົນ, ຮູບປັ້ນພະພຸດທະຮູບຂະໜາດໃຫຍ່, ການຕິດຕັ້ງ ແລະ ເສີມຄວາມແຂງແກຮ່ງຂອງສິ່ງກໍ່ສ້າງກີດຂວາງ ໂດຍໃຊ້ຕູ້ຄອນເທນເນີ ແລະ ລວດໜາມ, ການຕັ້ງເສົາທຸງໃນຫຼາຍຈຸດ ແລະ ການຈັດກິດຈະກຳທາງວັດທະນະທຳ ແລະ ການທ່ອງທ່ຽວ. ກຳປູເຈຍຢ້ຳວ່າ ໄມ່ອາດຍອມຮັບໄດ້ເສັ້ນເຂດແດນໃດໆທີ່ກຳນົດຂຶ້ນໂດຍໃຊ້ກຳລັງ ຫຼື ການອ້າງສິດໃນດິນແດນຝ່າຍດຽວໃດໆທີ່ໄທກ່າວອ້າງ. ທັງນີ້ ກ່ອນໜ້ານີ້ມີຂ່າວກະຊວງສາສະໜາຂະເໝນຍົວະທະຫານໄທປະກາດໄຊຍຶດພື້ນທີ່ປະດິດສະຖານພະປາງນາກປົກ, ຕອກຢ້ຳໄທຊະນະມານ. ເຄີຍອອກຖະແຫຼງການປະທ້ວງການກະທຳຂອງກອງທັບໄທໃນພື້ນທີ່ຍຶດຄອງ ທີ່ໄດ້ປະດິດສະຖານພະພຸດທະຮູບໃນຈັງຫວັດພະວິຫານ, ອ້າງວ່າການຕິດຕັ້ງພະພຸດທະຮູບບົນພື້ນທີ່ຊຶ່ງເຄີຍເປັນທີ່ຕັ້ງຂອງພະວິສະນຸ ທີ່ກອງທັບໄທທຳລາຍໄປໃນບໍລິເວນອັນແຊະ ຈັງຫວັດພະວິຫານ ເປັນການລະເມີດອະທິປະໄຕຂອງກຳປູເຈຍ. ຢ່າງໃດກໍຕາມ, ກ່ອນໜ້ານີ້ ລັດຖະມົນຕີຂະເໝນສຸນໄທສ້ອມປາສາດ ຈັດພິທີອະລັງການລະດັບລັດຖະມົນຕີໄທບຸກໄປເຢືອນ ດັນຂຶ້ນທະບຽນໂບລານສະຖານ ປະທ້ວງໄປແຕ່ງຽບກຣິບ, ຢູເນສໂກໄມ່ຊາຍຕາແລ ຊ່ວຍສ້ອມພະວິຫານຂອງຝ່າຍກຳປູເຈຍ. ນາງ ເຟືອງ ສະກຸນາ ລັດຖະມົນຕີກະຊວງວັດທະນະທຳ ແລະ ວິຈິດສິນຂອງກຳປູເຈຍ ຢືນຢັນພື້ນຖານທາງກົດໝາຍຂອງອະທິປະໄຕເໜືອແຫຼ່ງໂບລານສະຖານວັດທະນະທຳທີ່ຖືກກອງກຳລັງຂອງຝ່າຍໄທຍຶດຄອງ ຕັ້ງແຕ່ເດືອນທັນວາຄົມປີ 2568 ລວມເຖິງກຸ່ມປາສາດຕາເມືອນທົມ, ປາສາດຕາຄວາຍ ແລະ ປາສາດຂະໜາ ຖືເປັນການອ້າງສິດອະທິປະໄຕໂດຍມິຊອບດ້ວຍກົດໝາຍຂອງໄທ. ກິດຈະກຳເຫຼົ່ານັ້ນລວມເຖິງການຈັດພິທີກຳທາງສາສະໜາຝ່າຍດຽວ, ຈັດການຢ້ຽມຊົມສຳລັບລັດຖະມົນຕີໄທ, ດຳເນີນການບູລະນະໂດຍໄມ່ໄດ້ຮັບການອະນຸຍາດ, ຂຶ້ນທະບຽນປາສາດເປັນມໍລະດົກຂອງໄທ ແລະ ຕິດຕັ້ງສິ່ງປູກສ້າງຖາວອນ ເຊັ່ນ ພະພຸດທະຮູບຂະໜາດໃຫຍ່ ແລະ ຍັງເນັ້ນຢ້ຳເຖິງຄວາມເສຍຫາຍຢ່າງໜັກທີ່ປາສາດພະວິຫານ ຊຶ່ງເປັນມໍລະດົກໂລກທີ່ຂຶ້ນທະບຽນໂດຍຢູເນສໂກ. ກຳປູເຈຍໄດ້ຍື່ນປະທ້ວງທາງການທູດຫຼາຍຄັ້ງແລ້ວ. ນອກຈາກພະພຸດທະຮູບ, ເສົາທຸງຊາດໄທ, ຕູ້ຄອນເທນເນີ, ຮົ້ວລວດໜາມທີ່ຝ່າຍໄທດຳເນີນການ ທີ່ຝ່າຍກຳປູເຈຍໄມ່ພໍໃຈ, ຍັງມີຮົ້ວຊາຍແດນທີ່ໄທສ້າງຂຶ້ນ. ເຊັກຄືບໜ້າຮົ້ວຄວາມໝັ້ນຄົງຊາຍແດນໄທກຳປູເຈຍເປັນໂຄງການແລກ ເມກະໂປຣເຈັກນຳຮ່ອງແຫ່ງແລກໃນພື້ນທີ່ຈັງຫວັດຈັນທະບູລີ ສ້າງຂຶ້ນບໍລິເວນຫຼັກເຂດແດນທີ 52 ເຖິງ 54 ຕຳບົນເທບນິມິດ ອຳເພີໂປ່ງນ້ຳຮ້ອນ ແລະ ມີແຜນຂະຫຍາຍໂຄງການໄປຈົນເຖິງຫຼັກເຂດແດນທີ 59 ກຳນົດແລ້ວເສັດພາຍໃນເດືອນມິຖຸນາຍົນປີນີ້. ລາກຍາວຕັ້ງແຕ່ຫຼັກເຂດທີ 52 ເຖິງ 54 ມີຄວາມຍາວປະມານ 1 ກິໂລເມດກວ່າ. ກຳແພງສູງ 170 ເຊັນຕິເມດ ເປັນຖານປູນເທຄອນກຣີດ ແລະ ລົງເສົາເຂັມຢ່າງແໜ້ນໜາ. ໃຊ້ເສົາທັງໝົດປະມານ 900 ເຖິງ 1000 ຕົ້ນ. ດ້ານບົນເສີມດ້ວຍແຜ່ນຄອນກຣີດສຳເລັດຮູບ ແລະ ຕາຂ່າຍເຫຼັກເພື່ອຄວາມສະດວກໃນການຕວດການ ພ້ອມຖະໜົນຄູ່ຂະໜານໄປກັບແນວກຳແພງ ໄດ້ຮັບເງິນສະໜັບສະໜູນຈາກໂຄງການຫະໄທທິບ ຮັບຜິດຊອບໂຄງການໂດຍກອງບັນຊາການກອງທັບໄທ. ຈຸດສຳຄັນຄືບໍລິເວນໜ້າຈຸດຜ່ານແດນຖາວອນບ້ານແຫຼມ ຕຳບົນເທບນິມິດ ປະຕູດ່ານປິດສະໜິດ, ພົບເຈົ້າໜ້າທີ່ຕວດຕາຢ່າງເຂັ້ມງວດ, ມີການນຳກ້ອງວົງຈອນປິດມາຕິດຕັ້ງເພີ່ມ, ພ້ອມອອນລາຍສົດໃຫ້ປະຊາຊົນຈັບຕາດູຕະຫຼອດເວລາ. ແຕ່ສິ່ງຜິດສັງເກດຄືຝັ່ງຕົງຂ້າມບໍລິເວນໜ້າປະຕູຂອງຝັ່ງກຳປູເຈຍ ມີການນຳຜ້າແສນສີດຳມາປິດເພື່ອພຣາງສາຍຕາ, ແຕ່ຍັງຄົງມອງທະລຸຜ່ານໄດ້. ເຫັນມີກອງຊາຍຂະໜາດໃຫຍ່ນຳມາເທກອງໄວ້. ຖັດໄປດ້ານຂ້າງ ມີການນຳກະສອບຊາຍສີຂາວລັກສະນະກອກໃສ່ກະສອບປຸຍ ໄປວາງຊຸກໄວ້ຂ້າງເສົາຊຸມປະຕູ, ແຕ່ຍັງສັງເກດເຫັນໄດ້ຊັດວ່າຝ່າຍກຳປູເຈຍກຳລັງດຳເນີນການອະໄລຢູ່. ເຊີນຊວນທຸກໆທ່ານນະຄັບ ມາຮ່ວມເປັນ Top Fan Top Member ກັບທາງ Top News ຄັບ. ຄົບຮອບ 5 ປີ Top News ນະຄັບ ກໍຂໍເຊີນຊວນທຸກໆທ່ານຮ່ວມສະໜັບສະໜູນ Top News ໃຫ້ສາມາດນຳສະເໜີຄວາມຈິງສູ່ສັງຄົມຕໍ່ໄປໄດ້ ດ້ວຍການສະໝັກສະມາຊິກ Top Fan Top Member ພຽງປີລະ 5,000 ບາດເທົ່ານັ້ນ, ແຕ່ວ່າຈະໄດ້ຮັບສິດທິພິເສດມາກມາຍນະຄັບ, ໄມ່ວ່າຈະເປັນສ່ວນລົດ 20% ສຳລັບການຊື້ສິນຄ້າຈາກທາງ Top News ນະຄັບ, ສ່ວນລົດ 10% ສຳລັບການຮ່ວມໄປທົວກັບທາງ Top News ແລະ ທີ່ສຳຄັນ ລຸ້ນຈັບລາງວັນທອງຄຳແທ່ງໜັກ 50 ສະຕາງ ຈຳນວນຫົກຄັ້ງຕະຫຼອດທັງປີ ແລະ ຍັງມີສິດທິພິເສດອື່ນໆອີກມາກມາຍ. ຕິດຕາມລາຍລະອຽດຕ່າງໆໄດ້ຕາມຊ່ອງທາງທີ່ຂຶ້ນຢູ່ໜ້າຈໍນີ້ນະຄັບ. ມາຮ່ວມສະໜັບສະໜູນ Top News ນຳສະເໜີຄວາມຈິງໄດ້ແລ້ວວັນນີ້ ພຽງກົດປຸ່ມ Super Thanks ແລ້ວເລືອກຈຳນວນເງິນຕາມທີ່ຕ້ອງການໄດ້ເລີຍຄັບ. ຂອບຄຸນຄັບ.